ምስኩናም ሐርብ ኤረትርያ ፈርዕ ሽቱትጋርት ጀርመን ዲብ አቅሊም ግብለት ምዴርየት ዐዲ ኳላ እምነ ሐይሊ ዐረዘ ወማይ ምኔ እግል ለሀለው አንፋር ለመሕበር ሐድ ኦሮት ሚልዮን ናቅፋ ሰዳይት ሀባ። ለሰዳይት ዲብ ተዋብ ንዋይ እግል ለትፈረረው ዝያድ 70 ምስኩናም እግል ዝቤ አጣል ወአባግዕ ለትገብእ እግል ክል ምኖም 10,000 ናቅፋ ሰላዲ ክምሰል ተሄበው መስኡል ፈርዕ መሕበር ምስኩናም ሐርብ ኤረትርያ አቅሊም ግብለት አሰይድ ተስፋልደት መንግስቱ ሐበራ። ሙዲር ምዴርየት ዐዲ ኳላ አሰይድ ስዩም ገብረየሱስ እት መዲነት ዐዲ ኳላ ዲበ ገአት ዓደት ሰለሞት ዲበ ቀደማየ ከሊመት፣ ምስኩናም ለረኩበ ሰዳይት ዲብ ዋጅብ መዓል እግል ለአውዑለ ወእብ እቅትሳድ ርሖም እግል ለቅደሮ እንደ አትፋቀደ እዳረት ምዴርየት መጦሮም ክምሰል ህሌት አከደ እግሎም። ምን አንፋር መሕበር አሰይድ ድራር ዑቅባጽዮን ዲበ ሀበዩ ረአይ፣ መሕበር እግል አንፋሩ ሰልፈት ወተእሂል ምህነት ዲበ ለህይብ ርሖም እግል ለቅደሮ ለወድዮ ጅህድ ዲብ መናበረቶም ዶር ዐቢ ክምሰል ቡም አፍሀመ። ዲብ እዳረት ደዋይሕ ዐዲ ቆጼ፣ ምዴርየት እምነ ሐይሊ፣ ዲብ ሐድ 4 ሄክታር ሐምለ ወፈዋክህ ለዐምር ለሀለ ሐረስታይ ገብረ እዝጋብሄር እብ ጀህቱ፣ ቀደም እለ እብ ኦሮት መቶር አርድ ሕዱድ ለዐምር ክምሰል ዐለ እንደ አሸራ፣ ምን መሕበር እበ ረክበ ሰዳይት መቶር እሉ ለዐምር አራዲ ክምሰል አፍየሐመ አከደ። መስኡል መሕበር ምስኩናም ሐርብ ኤረትርያ አሰይድ ተስፋልደት መንግስቱ ዲብ ደንጎበ፣ ዲብ ሐልፈ ሰነት ዲብ ዐማር ጀራዲን ወተዋብ ንህብ ለሸቁ አንፋር ዝያድ 60 መቶራት ማይ ወሐድ 30 ቀፎ ጥውር ክምሰል ተሄበው ህዬ ሐበረ።